ໂອ້ຍ ດົນປານໃດແລ້ວວະ? ໂຕນີ້ບໍ່ແມ່ນເວີຍ ໂຕນີ້ແຜໃໝ່ ແຕ່ວ່າຫາຍໄວຢູ່ ແຕ່ວ່າແຜໂຕນັ້ນ ແຜໂຕນັ້ນ ຫາຍແລ້ວ ໂຕນັ້ນໄຟເປົ່າກູ ປືນໄຟບໍ່ຍິງກູ ບອກຫາກຳຍານ ແລ້ວຍົມກູສອງເວີຍ. ກູວ່າມັນຫາຍໂຕມາ ມັນແມ່ນຢູ່ຫື? ຫາຍໂຕມາເອງວ່າ ກູກັນກໍວ່າມັນຫາຍໂຕມາ ແມ່ງເອີຍ ຂ້ອຍມີຢູ່ເດ້ ຮູບມັນໃນໂທລະສັບ ຂ້ອຍກໍບອກຢູ່ ມັນຫາຍໂຕມາເອງວ່າ ໂທລະສັບກູຍັງລືມເອົາໄປເວີຍ ແມ່ງເອີຍ ໂອ້ຍ ກູວ່າແມ່ນຢາຍັງຢູ່ໃນກະເປົາຕິ. ກູແຊມນີ້ລະວ່າກູເອົາຢາໄປນຳຢູ່ ຄືເຫຼືອແຕ່ເງິນວະ ເຫຼືອກະເປົາຖິ້ມໄວ້ກັບເງິນຫຼຽນ ແນວນີ້ກັບບັດປະຊາຊົນເດ້ເຂົາ. ແຕ່ກັບໄປຄິດເບິ່ງໃໝ່ອີກລອບໜຶ່ງເວີຍ ຫ້ວຍ ກູບໍ່ໄດ້ເອົາຢາມານີ້ຫວາ ແລ້ວກໍຈົກມາສູບອ່າງໜ້າກ່ອນນາ ເຫຼືອເມັດໜຶ່ງ ແລ້ວຈົກມາສູບອີກກ່ອນນາ ຫາຊື້ໄດ້ ຖືກຕີນ. ເວີຍ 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 ມັນຈະເປັນຈ້ອຍ ເກັບໄວ້ໃຫ້ຢູ່ຂ້າງບ້ານ ເປັນຫຍັງແຖມໃນຫໍ່ໜຶ່ງ ສີບໍ່ຄືໝູ່ປານໃດ ໃຫ້ເຊື່ອນັ້ນເອົາ. ຢູ່ໃນຝາອີກຕ່າງຫາກເດ້ ຄັນບໍ່ເອົາບໍ່ໄດ້ ຍັງວ່າດິນຖົມ ຈົມບໍ່ສະຫຼາຍ. ໃບໜຶ່ງເມັດຂຽວ ເອີຍ ຊື້ຍີ່ຫໍ້ຂຶ້ນມານະ ເຫຼືອເມັດດຽວ ແຖວຫງາຍຝາ ຖືກຕີນ ຖືກຕີນ. ໂອ້ຍ ເວີຍ ກູ ຄັນມຶງຊິບອກໝ່ອງເຊື່ອງໄວ້ປານນັ້ນຫວາ ຄືເອງວ່າ ຢ່າໜີ ກົນຕີນເກີນໄປ ບໍ່ໄດ້ຈັກເມັດ ບໍ່ແມ່ນດອກ ບໍ່ແມ່ນຢ່າງຂີ້ຮ້າຍໃດ ແມ່ແຕ້ມ. ໂອ້ຍ ເຈົ້າຂອງມັນກໍບໍ່ເປັນຫຍັງດອກ ຈຳໄດ້ ຍັງໄວ້ເມັດໜຶ່ງ ນ້ຳສະຫຼາຍ ນ້ຳສູນ ໃນຝາ ດິນຖົມ ຈົມບໍ່ສູນສະຫຼາຍ ເອົາບໍ່ ຢູ່ໄປເອົາໄວ້ເບິ່ງ ຢູ່ໄກ ຢູ່ຂ້າງບ້ານດິນຖົມ. ຕັດລົງ ລົງ ລົງ ເອບນ້ຳເຖິງ ດື້ຈ້າ. ສູບກັບເສບນານເຖິງດື້ຢາ ແລ້ວເບິດມາ. ບໍ່ຄືໝູ່ປານໃດຢູ່ດອກ ຄືມືດ ໂຊກໄອ້ມືດຕາຍກ່ອນ ອ້າຍລາວຄືໜອງໃຈດຽວກັບນ້ຳຕຳຫຼວດເດີ. ມຶງຊິເຊື່ອຫຼືບໍ່ເຊື່ອ? ມືດໃສ່ກາງ ລູກໄສ້ຫຼ້າ. ບໍ່. ປະພຶດໃສ່ຂ້າງໃຕ້ກ່ອນໝູ່. ບັກມືດຕາຍ ບຸນເສີມຫາບໍ່ເຫັນຕອນນີ້ ຄືຊິຫາບໍ່ເຫັນ ບຸນເສີມຍັງຮຽນມີພາບຖ່າຍ ມີອັລບັມ ບໍ່. ກູຄິດອອກແລ້ວ ບຸນເສີມ ບັກນ້ອງບໍ່ແມ່ນລູກຊາຍດຽວເດີ ບັກນ້ອງອ້າຍໃຫຍ່ ກູແກ້ມອີ ບັກດາມລູກຊາຍກາງ ຊື່ກູນີ້ ບັກມືດຕາຍກ່ອນໝູ່ ລູກຊາຍຫຼ້າ ຊາຍກາງນັ້ນ. ຍາມຕິດຄຸກຕິດດົນໆເວີຍ. ເອີຍ ເອີຍ ອີ່ຫຼີແມ່ງເອີຍ ດື້ຢາແລ້ວ. ຄັນກູແຊມຮອດສັງເວີຍມັງເຕີ ຟື້ນໃນຫ້ອງແລ້ວ ຈັ່ງຮູ້ປະກັນຊີວິດ. ບໍ່ເຫັນຄົນເຂົາບໍ່ໄດ້ຈ່າຍປະກັນຊີວິດແລ້ວ ໃຫຍ່ຂາດທຶນໃຫຍ່ໜ້ອຍກວ່າເກົ່າ ອອກມາອີກຄັນ ບໍ່ທັນໄປດອກ. ແຕ່ວ່າກູເຫັນລາວແລ້ວ ລາວປ່ຽນນາມສະກຸນຢ່າງໂງ່ເດີ ກາຍເປັນຢາ ມັນອອກມາໄດ້ລະ. ອັນນີ້ ໂສພາພອນ ຊື່ສະກຸນສຸລະໄຊ ຄືຕີນ ຊື່ສະກຸນສຸລະໄຊ. ສຸລະໄຊ. ເອົ້າ ໃສ່ມາແລ້ວ ທີ່ກູບອກວ່າມັນເຂົ້າມາ ບໍ່ແລ້ວ ມັນໄປຫຼີບ້ອງຫັ້ນຈຶ່ງວ່າ ເຮີ້ຍ ໄປດິ ໃສ່ ພໍດີ ນີ້ ນັ່ງກະຕີ ນັ່ງກະຕີ ນັ່ງກະຕີອີກເວີຍ. ກູສັງເກດເບິ່ງແລ້ວລຸ້ນປູນີ້ ຄືຊິມີກູໄປນັ່ງນຳບໍ່ຢູ່ສານ ຄັນວ່າເຮັດຫຍ້າ ລູກສ່ຽວບົວ ຄັນຊິອອກມາໃຫຍ່ມີຫ້ອງສະໝຸດ ກັບຊິເຮັດລີລາກວ່າຫັ້ນນະບໍ່ ຊ້ອນຫ້ອງກັບແມ່ ກັບຫຼານ ກັບຊ້ອນຜູ້ສາວ ແລ້ວສົ່ງພ້ອມ ແລ້ວຍ້ອນກັນອຸບັດຕິເຫດອອກທາງໃໝ່ ພິມໃບບອກໄວ້ ຫຼັກຖານ. ມີພະຍານແທ້ ເຈົ້າຂອງເປັນພະຍານແລ້ວ ຫຼັງຈາກເຮັດຫຼັກຖານແລ້ວ ກັບຫຼັກຖານເວລາ ກັບຊື່ ຄັນວ່າໄປປູ ຄັນຂອງອອກມາຢູ່ເຮືອນວ່າ ຢູ່ບ້ານ ຢ້ານສຳໂລນ ຄັນສາກນັ້ນລະວ່າບໍ່ທັນໄປ ຈຳໄດ້ ມີພະຍານນັ້ນ ໂວ້ຍ ຍັງທຸນ. ກຳໄລໄປເອົາມົວ ບໍ່ແມ່ນນະ ກຳໄລບໍ່ໄດ້ເອົານະ. ຊິມືດປານນັ້ນແຫຼະ. ໂອ້ຍ ມັນຊິບໍ່ວ່າຈັ່ງຊັ້ນແດງໃດ ກູກໍເຫັນມັນຢູ່ຫັ້ນມາດົນກວ່າ 10 ປີແລ້ວ ກຳລັງຕີນ. ໂອ້ ອີ່ຫຼີແມ່ ຢູ່ແມ່ສວຍມາດົນ 10 ປີແລ້ວ. ເອົາ ອີ ແມ່ງເອີຍ ຕົວນັ້ນບ້ານປາກແມ່ງເນາະ ແນວ ບັກ ບັກ ເຂົາເອີ້ນ ບັກໄຊ ບັກໄຊ ວັດ ແກ ງບັງຖືບໍ່. ຂໍ້ວ່າ ສ່ວນຄະດີຢາ ເຄີຍຖືກຈັບກາຍມາ 10 ປີ ແລະ ມີຫຼັກຖານພະຍານ ແລະ ໄປລາຍງານໂຕອີ່ຫຼີ ແລະ ບຳບັດ. ຊຸມນັ້ນມັນກາຍ 18 ຢູ່ແລ້ວ ຍັງງ່າຍ. ຊິໄປລາຍງານໂຕຕໍ່ເຮັດຫຍັງ? ມັນເຄີຍໄປ ມັນຄືຈະບໍ່ມີວັນທີເວລາໄປລາຍງານໂຕ. ແມ່ນດົນກວ່າ 10 ປີ ມັນຕ້ອງພົ້ນໂທດເດ້ ຈຶ່ງຊິໄດ້ລາຍງານໂຕ ເພື່ອບໍ່ໃຫ້ລືມ. ເທີເຂົ້າໃຈອີ່ຫຍັງ? ໂອ້ ໂອ້. ໂອ້ຍ ວ່າ ໂອ້ຍ ຕົວນັ້ນມັນໃຫຍ່. ແມ່ນຄຸມເດີບັດນີ້ ຈຳບໍ່ໄດ້ ຍັງບໍ່ ຈຳມັນໄດ້ ຈຳມັນບໍ່ໄດ້. ເຫຼືອຕຳຫຼວດບໍ່ສາລະພາບ, ບໍ່ເຄີຍໄປລາຍງານໂຕ, ບໍ່ເຄີຍປະກັນໂຕ, ບໍ່ເຄີຍມີຄວາມຜິດ ແລ້ວມີສຽງມີຜົນ ມີໂທດ ແລ້ວມີຄະດີຢາເສບຕິດ ແລ້ວມີຜົນຕີກັນໃນກຸ່ມຕຳຫຼວດ ແລ້ວຕີກັນ ຜິດກັນ ແລ້ວມີພະຍານ ແລ້ວບໍ່ໄປສານ ຍື່ນເລື່ອງສູ່ເອກະສານ ເຄຍ ໄລຍະເວລາຕິດຕາມຜົນ ເປັນຕຳຫຼວດ ເປັນລາຊະການ ກ່ຽວກັບສຳນວນຫຼັກຖານ ຄຳອະທິບາຍທີ່ກ່ຽວກັບຄວາມຮູ້ສຶກທີ່ຄ້າງຄາທາງທຸລະກິດ ກົດໝາຍ ຂອງລາຊະການ ແລະ ເປັນເຈົ້າໜ້າທີ່ທີ່ມີຜົນທະເລາະວິວາດ ແລະ ມີ ຄະດີສອນເປັນຄະດີກ່ຽວກັບຜົນປະໂຫຍດ, ທະເລາະວິວາດ ມາກກວ່າຄະດີທະເລາະວິວາດ ມີຄະດີສອນ. ເມື່ອມີຫຼັກຖານ ແລະ ມີພະຍານ ແລ້ວກໍຍັງໄມ່ເຄລຍ ປະໂຫຍກຄຳວ່າເຄລຍ ຄືຕ້ອງມີເອກະສານ ວັນທີ ເວລາ ສຳນວນ ແລ້ວພິມບອກໄວ້ວ່າໃນເວລານັ້ນມີຄະດີທະເລາະວິວາດ ເນື່ອງຈາກເຫດຜົນໃດ ແລ້ວມີພະຍານ. ແຕ່ຖ້າທັງສອງໄມ່ເຄລຍ ແລ້ວພະຍານທຳໄວ້ ແລະ ບອກໄວ້ ແລະ ມີເວລານັ້ນ ນັ້ນໃດ ອອກລິດໄມ່ນານບໍ່. ຕົວນັ້ນເຂົາລຽກເປີດໂປງ. ມີຜົນທຳໃຫ້ໜ້າອາຍ. ເຂົາເປີດໂປງໃຫ້ຢາກອາຍອີ່ຫຼີ ເພິ່ນຕີກັນບໍ່. ຕີກັນເນາະ ຕີກັນ. ລອງຂ້ອຍຈັບມັນໄດ້ກ່ອນ ຂ້ອຍຊິບອກ ຄັນກູຮູ້ ທະຫານບໍ່ໄປ ອາຍຸເກີນ ເປັນລູກ ບໍ່ທັນສີທອງຈັກຄົນ ແລ້ວກະເປັນໂຈນໂຮງຮຽນ ແລ້ວເປັນລູກຜູ້ອຳນວຍການ ແລ້ວຖາມແລ້ວຕົວະວ່າພໍ່ເປັນຕຳຫຼວດ. ມຶງໃຫ້ກຳນົດອາຍຸມັນເສີຍເລີຍເນາະ ອີ່ຫຼີ. ໃຜຊິເອົາລະ ເກີດໃໝ່ກະໄດ້ ແລ້ວມັນຕ້ອງມີຄົນເອົາປະໂຫຍດມັນ ບໍ່ສາລະພາບຜິດ ບໍ່ສຳນຶກ. ເຮັດເສຍຊື່ໄປສະນີນຳ ງານຂົນສົ່ງຈົດໝາຍຕິດຂັດ ຢ້ານມີຜົນ ຂອງຫາຍ. ບັກສີນ້ຳນີ້ ໂຈນໃນເມືອງຢູ່ບໍ່ ຊື່ໆ ໜີຕຳຫຼວດ ໂຈນໜີຕຳຫຼວດນັ້ນແໝ. ໄປຢູ່ກັບຫຼວງປູ່ພຸ້ນແລ້ວ ຈັ່ງແມ່ນ. ໃສ ລຸງແມ່ນນະ ແມ່ນພວກ ໂອ້ ກະຕ່າຍ ໄປຊິໜີໄປໃສ ຈຸ້ຍ ໄປດຽວ ເພື່ອນນ້ອງ ນ້ອງ ນີ້ໃຜ ໂອ້ ຄືດອກດຽວ ແມ່ນ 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 ແມ່ນບໍ່ ແມ່ນບໍ່ ຕາຍມາ ບໍ່ ບໍ່ ໂອ້ຍ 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 ຕົວນີ້ຕຳຫຼວດຊື່ໆ ຕຳຫຼວດ ຕາຍເລີຍ. ນອນ ເຫັນປວດຫົວ. ໄອ້ລິວ ເຈົ້າຟ້າວອອກໃບທະບຽນບ້ານ ຊື້ກັບເມຍຊະ ໄປ ໄປ ລິວ ລິວ ຊິບໍ່ໄດ້ໄປຫາ. ຂ້ອຍໄປເອີ້ນຢູ່ບ້ານວ່າ ມັນໂວຍວາຍ ຢູ່ໃນຂອມແພງຫັ້ນລະ ກັບແຖວນັ້ນມັນກໍຊິຄິດວ່າບ້ານເບິດ ກໍບໍ່ແມ່ນ. ຢ່າຕີຜູ້ອື່ນ ພໍເຮືອນລະ ໄອ້ລິວນັ້ນ ບໍ່ເຮັດໃສ່ຢູ່ວັດ ຢູ່ໝ່ອງປະຕູນັ້ນ ຍັງງ່າຍ ແລ້ວກໍຄືເຮັດດັງໆ ວ່າບ້ານໃໝ່ ບ້ານໃໝ່ ບ້ານຫຼັງນັ້ນອອກມາແລ້ວ ມັນເຂົ້າໄປຊິຕີ ຍັງວ່າ ມັນຊິຕາມມາຈັ່ງໃດ? ມັນຕີຄົນ ຍັງວ່າ ນ້ອງເຈົ້າ ເຂົ້າໄປໃນເຮືອນ ບໍ່ເຫຼືອອີ່ຫຍັງແທ້ ເຫຼືອແຕ່ອ້າຍຕິດຄຸກ ແລ້ວກໍຕິດຄຸກອີກ ຄິວ.